ଜୁହାର, ଜୟ ମା ସମଲେଇ। ତ ବହୁତ ବହୁତ ସ୍ୱାଗତ mister TS blogger YouTube channel କେ। ତ ଆପଣ ମାନଙ୍କର ଲାଗି ଆଜକା ଗୁଟେ ସ୍ପେଶାଲ ଅଫର ନେଇକରି ଆଇଛୁ, ଯେନ୍ଟା କି ହଉଛେ ରଥଯାତ୍ରା ସ୍ପେଶାଲ, ଯେନ୍ଟା କି ଆମର ସମ୍ବଲପୁରୀ କୁର୍ତ୍ତି ବହୁତ କମ ଦାମରେ ଆପଣ ମାନେ ପାଇ ପାରବେ ଏଠାନେ କୋଶଲ ସମ୍ବଲପୁରୀ ଶାଢ଼ୀ ଦୁକାନ ନେ। ତ ଆପଣ ମାନଙ୍କର ଲାଗି ଆଉ ଗୁଟେ ଜିନିଷ ମୁଇଁ କହେମି, ଗୁଟେ ରହେଲା ଆମର ମାନେ ସପ୍ତା ଡିଜାଇନ ର ହିସାବ ର ବି ଅଛେ, ପେଚ୍ ଡିଜାଇନ ର ବି ଅଛେ, ସବୁ ଡିଜାଇନ ର ପାଇ ପାରବେ ଏଠାନେ। ତ ଆସୁନ୍, ଥରେ ଭିଜିଟ କରୁନ୍ ଦୁକାନ କେ। ଆଉ ଆପଣ ମାନକୁ ଗୁଟେ ଜିନିଷ ମୁଇଁ ରିକ୍ୱେଷ୍ଟ କରମି, ଯେନ୍ଟା କି 100ଟା ଲାଇକ୍ ମାତ୍ର କରିଦେବେ ୟୁଟ୍ୟୁବ ଚ୍ୟାନେଲ, ଆମର ୟୁଟ୍ୟୁବ ଫ୍ୟାମିଲି କେ। ତ ଆମେ ଚାଲୁନ୍, ଭିଡିଓ କଣ୍ଟିନ୍ୟୁ କର୍ମା। ତ ଜୁହାର, ଜୟ ମା ସମଲେଇ। ତ ଆଜକା ଫେର୍ ଥରେ ଆମେ ଗୁଟେ ନୂଆ କଲେକ୍ସନ ର ଭିଡିଓରେ ଆମେ ଆସିଛୁଁ। ତ ଆଜର ଯେନ୍ ଆମେ ଦେଖାମୁ କଲେକ୍ସନ ହଉଛେ ଆମର ସମ୍ବଲପୁରୀ କୁର୍ତ୍ତି ଉପରେ ଅଛେ। ତ ସମ୍ବଲପୁରୀ କୁର୍ତ୍ତି ଆମର, ଆମେ ଆମର ପୁରୁଣା କଲେକ୍ସନ ଆଉ ନ୍ୟୁ କଲେକ୍ସନ ମିଶେଇ କରି ଆମେ ମାନେ ଭିଡିଓଟା ଆମର କରାହଉଛେ, ଯେନ୍ଥିରେ କି ଆମର ବହୁତ ବଢିଆ ଅଫର ମାନେ ଦିଆ ହେଇଛେ ସେଥିରେ। ଅପକମିଂ ଆମର ରଥଯାତ୍ରା ଅଛେ, ତ ତାର ଉପଲକ୍ଷେ ଆମେ କିଛିଟା କୁର୍ତ୍ତି ଉପରେ ପ୍ରାଇସ୍ ଡାଉନ କରିଦେଇଛୁ ଆଉ ଭଲ କଲେକ୍ସନ ମାନେ ବି କିଛିଟା ଅଣା ହେଇଛେ। ତ ଆପଣ ମାନେ ଦୁକାନ କେ ଆସୁନ୍, ଭିଜିଟ କରୁନ୍, ବଢିଆ ବଢିଆ କଲେକ୍ସନ ମାନେ ଅଛେ, ଆପଣ ମାନଙ୍କୁ ଦେଖାମୁ ୱାନ୍ ବାଇ ୱାନ୍। ଆଉ ଅନଲାଇନ ବି ଅର୍ଡର କରି ପାରବେ। ଆମେ ଡେଲିଭରି ଚାର୍ଜ ଟା ନେସୁଁ ଖାଲି, ଯେନ୍ ପ୍ରାଇସ୍ କରମୁ ସେ ପ୍ରାଇସ୍ ୱିଥ୍ ଡେଲିଭରି ଚାର୍ଜ ଆମେ ଅଲ୍ ଇଣ୍ଡିଆ ଡେଲିଭରି କରିଦେମୁ। ଅଫଲାଇନ ଅନଲାଇନ ଦୁଇଟା ସର୍ଭିସ କରାହଉଛେ। ତ ଠିକ୍ ଅଛେ, ଚାଲୁନ୍ ଭିଡିଓ କେ କଣ୍ଟିନ୍ୟୁ ରଖୁନ୍, ୱାନ୍ ବାଇ ୱାନ୍ ଆପଣମାନଙ୍କୁ ଦେଖେଇଦେମା। ତ ଦେଖୁନ୍, ଏଇଟା ଆମର ଇ ଡିଜାଇନ ଉପରେ ଅଛେ। ତ ଇ କୁର୍ତ୍ତି ମାନେ ଆମର ସିଙ୍ଗଲ ପିସ୍ ଯଦି ନେଲେ 550 ଟଙ୍କା ପଡବା, ଆଉ ଦୁଇ ପିସ୍ ଯଦି ନେଲେ 500 ଟଙ୍କା ପଡବା। ତ ଦେଖୁନ୍, ଏନ୍ତା ହେଇ ରେଟ ରେ ଆମର ଏନ୍ତା ସବୁ କୁର୍ତ୍ତି ମାନେ ଆସିଯିବା। ଦେଖୁନ୍, ସେମ୍ ରେଟ, ଏନ୍ତା ଡିଜାଇନ ମାନେ ଭେରିଏସନ ମାନେ ଆସବା। ତ ସେନୁ ଟିକେ ପ୍ରାଇସ୍ ମାନେ ଟିକେ ଅତକା ବଢବା ଏଇ ଜିନିଷ ଥି। ଦେଖୁନ୍, ଏଇଟା ମାନେ ଟିକେ ବଡ ସାଇଜ ଅଛେ ଆଉ ମାନେ ଡିଜାଇନଟା ଟିକେ ଇଏ କରାହେଇଛେ। ତ ଏଥିରେ ବେଶୀ ନି, ମାତ୍ର 50 ଟଙ୍କା ଏକ୍ସଟ୍ରା ପଡବା ଏଇଟା। ସିଙ୍ଗଲ ପିସ୍ ଯଦି ନେବେ ବେଲେ 100 ଟଙ୍କା ଅତକା ପଡବା, ଦୁଇ ପିସ୍ ନେବେ ବେଲେ 50 ଟଙ୍କା ମାତ୍ର ଅତକା ପଡବା। ସେ ଫାର୍ଷ୍ଟ ଦେଖାଲୁ କୁର୍ତ୍ତି ନୁ। ତ ଏଇଟା ଗୁରା ଆମର ପଡିଯିବା, 600 ଲେଖା ପଡବା ଏଇଟା। ସାଇଜ ମାନେ ଏଇଟା ହଉଛେ 34 ସାଇଜ ରେ ଆସବା, 34 32 ସାଇଜ ରେ ଅଛେ। ଆପଣଙ୍କୁ ଯେନ୍ ରିକ୍ୱାୟାର୍ଡ ସାଇଜ ଅଛେ, ଆପଣ ମାନେ ନେଇ ପାରବେ। 34 ସାଇଜ। ତ ଏଇଟା ମାନେ 600 ଟଙ୍କା ଲେଖା ପଡବା ଏଇଟା। ଏଇଟା କିଛି ଆମର ମାନେ ଛୋଟ ଛୋଟ କଲେକ୍ସନ ମାନେ ଥିଲା, 32, 34 ସାଇଜ ରେ ଆସୁଥିଲା ସେଟା ମାନେ ସବୁ। ସେନୁ ଆମେ ଟିକେ ଆପଣମାନଙ୍କୁ ଟିକେ ବେଶୀ ପ୍ରାଇସ୍ ର ଟିକେ ବଢବା ସେନୁ ଦେଖାମା। ତ ଦେଖୁନ୍, ଏଇଟା ସାଇଜ ଆସିଯିବା, ଏଇଟା 42 ସାଇଜ ରେ ଅଛି ଏଇଟା। ଦେଖୁନ୍, ଆଉ ତାର ପ୍ରାଇସ୍ ଟା ସିଙ୍ଗଲ ପିସ୍ ନେଲେ 850 ଟଙ୍କା ପଡବା, ଗୁଟେ ପିସ୍ ନେଲେ, ଦୁଇଟା ପିସ୍ ଯଦି ନେବେ ବେଲେ ଏଇଟା ଆମର 800 ଟଙ୍କାରେ ଆସବା। ଏଇଟା ମାନେ ସବୁ ଅଛେ 800 ଟଙ୍କା। ଏଇଟା ମାନେ ସବୁ 800 ଟଙ୍କାରେ ବଢିଆ ବଢିଆ କୁର୍ତ୍ତି ମାନେ ଏଇଟା ଆସିଯିବା। ତ ସେନୁ ଆମର ଦେଖୁନ୍, ଟିକେ ମାନେ ତାର ତ ବେଷ୍ଟ କ୍ୱାଲିଟି କପଡ଼ାରେ କୁର୍ତ୍ତି ମାନେ ବନା ହେଇଛେ। ଦେଖୁନ୍, ଏଇଟା ଦେଖୁନ୍ କେନ୍ତା ଅଛେ କୁର୍ତ୍ତି ମାନେ ଏଇଟା। ତ ଇଟା ମାନେ ଯଦି ସିଙ୍ଗଲ ପିସ୍ ନେବେ, ଇଟା ଆପଣମାନଙ୍କୁ ପଡବା 1100 ଟଙ୍କା। ଆଉ ଦୁଇ ପିସ୍ ଯଦି ନେବେ ବେଲେ ଏଇଟା 1050 ଟଙ୍କା ପଡବା। ବଢ଼ିଆ ବେଷ୍ଟ କ୍ୱାଲିଟିର କପଡ଼ାର ସାଙ୍ଗେ ଆସୁଛେ ଏଇଟା। ପ୍ୟାଚ୍ କୁର୍ତ୍ତି ମାନେ ସବୁ ମିକ୍ସ ହେଇକିରି ଅଛେ। ଏଟା ସବୁ ରଥଯାତ୍ରା ଲାଗି ଆମେ କଲେକ୍ସନ ଏଇଟା କରାହେଇଛେ। ଆପଣମାନେ ଆସୁନ୍, ଦୋକାନକେ ଭିଜିଟ କରୁନ୍। ତ ଦେଖୁନ୍, ଗୋଟେ ଅଛେ 38 ସାଇଜର ଅଛେ, ସବୁ ସାଇଜର ଅଛେ, ଆପଣଙ୍କୁ ଯେନ୍ ସାଇଜର ଦରକାର ଅଛେ ସେ ଅନୁସାରେ ନେବେ। ଦେଖୁନ୍ କେନ୍ତା ବଢ଼ିଆ ମାନେ ଡିଜାଇନ ଉପରେ ଆସୁଛେ କପଡ଼ା ମାନେ। ସବୁ କଲର ଭେରିଏଣ୍ଟର ଆସବା, ବ୍ଲୁ, ବ୍ଲାକ୍। ତ ଏଇ ସବୁ ରେଟ୍ ମାନେ ଏତକର ପଡ଼ବା, ସିଙ୍ଗଲ ପିସ୍ ନେଲେ ଆମର ପଡ଼ିଯିବା 1100, ଆର୍ ଡବଲ ପିସ୍ ନେଲେ 1050 ଟଙ୍କା। ତ ଏନ୍ତା ସବୁ କଲର ଭେରିଏଣ୍ଟ ମାନକେ ସବୁ କୁର୍ତ୍ତି ମାନେ ଆସିଯିବା, red, black, blue, black, only blue। ତ ରାମା ଗ୍ରୀନ୍ କଲର ଉପରେ ବି କୁର୍ତ୍ତି ମାନେ ଆସୁଛେ ବଢ଼ିଆ ବଢ଼ିଆ ଡିଜାଇନ ଉପରେ। ତ ଦେଖୁନ୍, ଏନେ ଗୋଟେ ରାମା ଗ୍ରୀନ୍ କଲରରେ ଆସିଛେ କୁର୍ତ୍ତି, କେନ୍ତା ବଢ଼ିଆ ଦିଶୁଛେ। Blue terracotta design round round ହେଇକରି ପଡ଼ିଛେ, ବଢ଼ିଆ ଲାଗୁଛେ କୁର୍ତ୍ତି ମାନେ ସବୁ। ଦୁକାନକେ ଆସୁନ୍, ଭିଜିଟ କରୁନ୍, ବଢ଼ିଆ ପ୍ରାଇସ୍ ଚାଲିଛେ। କ୍ୱାଲିଟି ଜିନିଷ୍ ହେ, ଆପଣ ଦେଖିକରି ହିଁ ନେବେ। ହେନ୍ତା ନାଇଁ କି ଯେନ୍ଟା କହିଦେଲୁ ମାନେ ଆସିକରି ଅଲଗା ରେଟ୍ ବି ନାଇଁ ଲଗାଉଁ, ହେଇ ରେଟ୍ ମାନେ ହିଁ ଲାଗ୍ବା। ତ ଇ କୁର୍ତ୍ତି ମାନେ ଦେଖୁନ୍, ଇଟା ବଡ଼ ସାଇଜ୍ ମାନକେ ଆସୁଛେ, ଆର୍ ଟିକେ ପ୍ରାଇସ୍ ଇତାର ଏତକା ମାନେ ବି ଅଛେ। ସାଇଜଟା 42, 44 ଅଛେ। ତ ଇଟା ଗୋଟେ ପିସ୍ଟେ ଅଛେ ଆମର, ସେଇ ସେମ୍ ପ୍ରାଇସ୍ରେ ଆସବା ଇତାର ସାଙ୍ଗେ। ଆଉ ଇଟା ଯେନ୍ ଅଛେ ଆମର ଫାର୍ଷ୍ଟ କୁର୍ତ୍ତିଟା ଥିଲା ଇଟା 1300 ଟଙ୍କା ପଡ଼ବା, ଇଟା ବି 1300 ଟଙ୍କା ପଡ଼ବା। ଇଟା 1250 ପଡ଼ବା। ଅନଲାଇନରେ ଯଦି କିଏ ଅର୍ଡର କରୁଛନ୍ ବେଲେ ଫଟୋ ନଉନ୍, ସାଇଜ୍ ପଚରାବେ, ମେସେଜ କରୁନ୍, ଆମେ ସାଇଜ୍ କହିଦେମୁ। ସବୁଥିର୍ ସାଇଜ୍ ତ ୱାନ୍ ବାଇ ୱାନ୍ କହି ନି ହେ। ତ ଇଟା ଦେଖୁନ୍, ଇଟା ମାନେ ସିଙ୍ଗଲ ପିସ୍ ଯଦି ନେଲେ ବେଲେ 1300 ଟଙ୍କା ପଡ଼ବା, ଦୁଇ ପିସ୍ ନେବେ ବେଲେ 1250 ଲଗାମା ଏଟା। ବହୁତ ବଢ଼ିଆ ସୂତା ଅଛେ, ପୁରା ଫାଇନ୍ ପ୍ରିଣ୍ଟ ହେଇକରି। ଇଟା ମାନେ ଟିକେ ନନ୍ ସପ୍ଟା, ମାନେ ସପ୍ଟା ଡିଜାଇନ ମାନେ ନି ଆସେ ଏମାନକେ, ଇଟା ଅଲଗା ପ୍ରିଣ୍ଟ ମାନେ ଆସେ, କିନ୍ତୁ କପଡ଼ା ବହୁତ ସ୍ମୁଥ ଅଛେ। ଆର୍ ଡିଜାଇନଟା ବି ଦେଖିକରି ନେବେ, ବଢ଼ିଆ ଲାଗୁଛେ। ଦେଖୁନ୍, ଏଇଟା ବି ମାନେ ବଡ଼ ସାଇଜ୍ ମାନକେ ଆସିଛେ, ଏଇଟା ବି 46 ସାଇଜରେ ଅଛେ, ପଡ଼ବା ଏଇଟା 1300 ଟଙ୍କା ସିଙ୍ଗଲ ପିସ୍ ନେଲେ। ଏଇଟା ବି 1300 ଟଙ୍କା ପଡ଼ବା। ଏ ଛୋଟ ସାଇଜର କୁର୍ତ୍ତି ହେ, କିନ୍ତୁ କପଡ଼ା କ୍ୱାଲିଟି ଅଛେ, ସେଥିଲାଗି ଏଇଟା ବି 1300 ଟଙ୍କା ପଡ଼ୁଛେ। ତ ଏଇଟା ସବୁ 1300 ଟଙ୍କା ମାତ୍ର ପଡ଼ବା। ଆପଣମାନେ ଆସୁନ୍, କ୍ୱାଲିଟି ଚେକ୍ କରି କରି ନେବେ। ଏଇଟା ଖଣ୍ଡେ ରିପିଟ୍ ହେଇଛେ, ଏଇଟା ଦେଖିଛୁ ଆଗରୁ। ବ୍ଲାକ୍ ଉପରେ ଦେଖୁନ୍ କେନ୍ତା ମାନେ ଟେରାକୋଟାର ଡ୍ୟାନ୍ସିଂ ବାଲା ଡିଜାଇନଟା ଅଛେ ଏଇନେ। ଏଇ କୁର୍ତ୍ତିଟା ସାଇଜ୍ ମାନେ ଏଇଟା 46 ସାଇଜ୍, ଏଇଟା 1300 ଟଙ୍କା ପଡ଼ବା। ସେନୁ ଆମର ଏଇଟା ଗୋଟେ କୁର୍ତ୍ତି ମାନେ ଆଏବା, ଦେଖୁନ୍ ଏଇଟା ମାନେ ବୋଥ୍ ସାଇଡ୍ ବାଲା କୁର୍ତ୍ତି ମାନେ, ଏଇଟା ଡବଲ ସାଇଡ୍ ଡିଜାଇନ ହେଇଛେ ଏଇଟା ପୁରା। ତ ଇତାର ରେଟ୍ ମାନେ ପଡ଼ିଯିବା 1600 ଟଙ୍କା ପଡ଼ବା। ପିସେ ଯଦି ନେବେ। ଇଟା ଖଣ୍ଡେ ଦେଖୁନ୍, ଆମର ଉତ୍କଳ ଲକ୍ଷ୍ମୀର ଅଛେ, ଆର୍ ତାର ରେଟ୍ ପଡ଼ବା 1400 ଟଙ୍କା, 40 ସାଇଜର ଅଛେ। ଇଟା ପଡ଼ବା 1300 ଟଙ୍କା। ସେନୁ ଆମର ଆସିଗଲା ଇଟା ଦେଖୁନ୍, ଇଟା ହଉଛେ କୁର୍ତ୍ତି ଭିତରେ ସବସେ ବେଷ୍ଟ କ୍ୱାଲିଟି କୁର୍ତ୍ତିର କପଡ଼ା, ମାନେ ଇଟା ଦିଆ ହେଇଛେ ବହୁତ ବେଷ୍ଟ କ୍ୱାଲିଟିର। 38 ସାଇଜରେ ଆସବା। ଇଟା ଦେଖୁନ୍, ସପ୍ଟାପର ଡିଜାଇନ ଦିଆ ହେଇଛେ ଏଥିରେ। ଏତାର ରେଟଟା ପଡ଼ବା 1500 ଟଙ୍କା ପଡ଼ବା। ଇଟା ଗୁଟେ ଦେଖୁନ୍, କେନ୍ତା ବଢ଼ିଆ କଲର୍ ଆଉ ତାର ଡିଜାଇନ ହେଇକିରି ଅଛେ। ସପ୍ଟାର ଗୁଟେ ନୂଆ ଡିଜାଇନ ଅଛେ। ଏଇ କୁର୍ତ୍ତିଟା ବି 1500 ଟଙ୍କା ମାତ୍ର ପଡ଼ବା। ଆସୁନ୍, ଦେଖବେ କ୍ୱାଲିଟି କେନ୍ତା ଅଛେ, ସବୁ କପଡ଼ାର କ୍ୱାଲିଟି ଚେକ୍ କରି କରି ନେବେ। ପ୍ରାଇସ୍ ବି ମାନେ ବହୁତ ବଢ଼ିଆ ଲଗା ହେଇଛେ। ତ ଆସୁନ୍, ଭିଜିଟ୍ କରୁନ୍, ରଥଯାତ୍ରା ଅଛେ ଅପକମିଂ। ତ ତ ଫ୍ରେଣ୍ଡସ୍, ଆଜିର ଭିଡ଼ିଓ କେନ୍ତା ଲାଗଲା କମେଣ୍ଟରେ କହେବେ। ଆଉ ଏଛେନ୍ ତ ରଥଯାତ୍ରା ଅଫର୍ ଚାଲିଛେ, ତ ଇଟା ଆମର ରଥଯାତ୍ରା ପୁରା 7 ତାରିଖ ଆସଲାନ, 7 ତାରିଖ ତକ୍ ଲାଗିଥିବା ଇଟା। ତ ଆସୁନ୍, ଦୁକାନକେ ଭିଜିଟ୍ କରୁନ୍। ତ ଦୁକାନଟା ଅଛେ ଆମର ବନବାହାଲ ଥାନା ଗଲି, ଇନ୍ ଫ୍ରଣ୍ଟ ଅଫ୍ ଶିଶୁ ମନ୍ଦିର ସାମ୍ନାଥି। ତ ଆପଣମାନଙ୍କୁ ଇଥିର୍ ଭିତରୁ କେନ୍ସିଟା ବି ପସନ୍ଦ ଲାଗିଛେ ବେଲେ ଆମକୁ ଅନଲାଇନରେ ମେସେଜ୍ କରୁନ୍, ଆପଣମାନଙ୍କୁ ହୋମ୍ ଡେଲିଭରି କରିଦେମୁ। ଅଲ୍ ଇଣ୍ଡିଆ ସବୁଆଡ଼େ ଆମେ ଡେଲିଭର କରିଦେମୁ। ତ ଯଦି ଭିଡ଼ିଓ ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରୁନ୍। ତ ଦେଖା ହେମା ନେକ୍ସଟ ଭିଡ଼ିଓରେ। ଜୟ ମା ସମଲେଇ।